ሰላመትነ ትብጽሐኩም እት ቀበት ዐድ ወካርጅ ንደገኩም በርናምጃትነ ትታብዖ ለህሌኩም ሓይሳም ወሓይሳት መተቅብለት ተለፍዝዮን ኤርትርያ፣ ናይ እለ ሳዐት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና። በርእስ አክባር ግን አስተብዴ። እት ሙዴርየት ዐዲ ኳላ ኬዋ ዕጪት ሰርገላ። እት ሙዴርየት ገለብ ወራታት ሕፍዘት ማይ ወትርበት ፍገሪት ሰኔት ትትረከብ ምኑ። እት አቅሊም ጋሽ በርካ ተእሂል እዳረት ዐፍሽ ተሀየባ። ኔጀር ወእትሓድ ኦሮባ ኢመፋሀመት ልትኬለም ህላ። ሩስያ ወትርክ ህድግ ሜርሐት ወደያ። ሕዝቡላህ ዲብ አህዳፍ እስራኤል ለክፍ ወዳ። አርእስ አክባር ታብዑ ጸናሕኩም። ዲብ ተፋሲል አክባር ግን ንትዐዴ። ውዛረት ሐርስ ምን ዝላም አውል እግል ልድሐን ሐረስቶት ላበሽለ አክሎም እግል ለአቱ ዲበ ትትላከ እቱ ለህሌት ወክድ፣ እት ሙዴርየት ዐዲ ኳላ ግራህ ዓይለት ሹሀዳ ወግዱዓም እብ ሰዳይት ኬወት ዐጨዳ። ለእብ መሻረከት ዝያድ 20,000 ሸቃለ ሕኩመት፣ ደረሳ ወአንፋር ቅዋት ድፋዕ ዲብ 22 እዳረት ደዋይሕ ለሰርገለ ኬዋ 1750 ዓይለት ዝያድ 3242 ሄክታር ከም ተዐጨዳ ወኪል ሙዲር ሙዴርየት ዐዲ ኳላ አሰይድ ተስፋይ አብርሃ ሐበራ። እሊ ክእነ ዲብ እንቱ፣ ምን ሐምስ አቅሊም ለመጸው ሰብ መቅደረት ሐርስ፣ ምስል ሐረስቶት ሙዴርየት ዐዲ ኳላ ዲብ መትባዳል ተጃርብ ለረከዘ ህድግ ወደው። ለምን አቅሊም ዐንሰባ፣ ምግብ፣ ጋሽ በርካ፣ ቅብለት በሐር ቀያሕ ወግብለት ለመጸው ሰብ መቅደረት ሐርስ፣ ምስል አንፋር ማሕበር ቴበት ንህብ ወመድረሰት ግረ ሐረስቶት ምን ቅሩብ እንደ አማሕበረው ለሀለ መካስብ ወተሐድያት ቀደመው። እት ሙዴርየት ዐዲ ኳላ እብ ዓመት 1400 ቀፎ ጥዉር፣ 1200 ናይ ለመድ ቀፎ ወ200 ቀፎ ምደወር ለቦም 124 አንፋር ለቡ ማሕበር ቴበት ንህብ ሀላ። ሕፍዘት ማይ ወትርበት ዲብ አርድ ሐርስ እተ ክምሰልሁመ መትነፋዕ ዘርእ ወጂብ ዲብ አበርካት እተይ ዶር ሰበት ቡ ሐረስቶት ምዴርየት ገለብ እግል ልትከደም እቱ አትፋቀደው። በዐል መቅደረት ዘሪእ አሰይድ በረኸት መብራህቱ እግል ኤሪና እተ ሀበያ ሐብሬ ዮም ዓመት እበ ዐለት ከረም ቅዝር 3500 ሄክታር ከምሰል ተሐረሳ ምና ሐልፈ ሰነት ዲብ 10 ምእታይት ከምሰል ዜዳ እተይ እግል ልትረከብ ምኑ ህዬ መስኢት ከምሰል ህለት አመራ። መትነፋዕ ዘርእ ወጂብ ዲብ ሐረስቶት እግል ልዕቤ ለሐልፈ ሰነት ዲበ አንበተ በርናምጅ ዮም ዓመት እግል ሐረስቶት ፈዳብያም ዘርእ ሽርናይ ወጂብ ከምሰል ተሀየባ ወፍገሪት ለተአትናይት ከምሰል ትረከበት ምኑ አፍሀማ። አሰይድ በረኸት ዲብ ደንጎባ ሐረስቶት ደማነቱ ለኢትደሌት ደዋ ምኑ እግል ልትጀመሎ ወዲብ ጠቢዐት ድድ ባልዒን እግል ልረክዞ ለትከደም ከምሰል ህለ ለሐበራ። ሓለት ዝላም ምን ሰነት ዲብ ሰነት እት ትትበደል መጽእ ሰበት ህሌት፣ ወራታት ሕፍዘት ማይ ወትርበት ዲብ አርድ ሐርስ እብ ሴር ዘርእ እግል ልተላለ ተሐሰባ። እት ሙዴርየት ገለብ ዮም ዓመት ምን ለትሐረሳ 3500 ሄክታር ለ2670 ሄክታር ማሼለ ዲብ ገብእ፣ ለተርፈ ህዬ ዕፉን፣ ሽዒር፣ ብልቱግ፣ ሽንራይ፣ እንጣጥዕ ወአደንገል ከምሰል ዘርአ ተአመራ። መስኡል ጀብሀት ሸዕብየት እግል ዲሙቅራጥየት ወዐዳለት ተቅሊም ዐንሰባ አሰይድ ሀይለ ተወልደብርሃን፣ ዲብ አስነዳ ሙዴርየት አስማጥ እግለ ሸቁ ሸቃለ ሕኩመት ሰሚናር ወዳ። ሸባብ እንደ ትነዘመው ምን ማህየቶም ለአትፋገረው እግል ዓይለት ሹሀዳ ወውላድ ሹሀዳ ለወደወ ሰዳይት ለሐመደ አሰይድ ሀይለ፣ ዲብ ሐርስ ሀረሞ ወዐጪድ አሳናይ አብያትመ እግል ልተላሌ አትፋቀዳ። አከዶት በቃዐት ተዕሊም እግል ውዛረት ተዕሊም ሌጠ ለተርፍ ዳይ ሰበት ኢኮን፣ ኩለን ጀሃት እግል ልሻርከ እቱ ከምሰል ወጅብ እንዴ አትፋቀዳ፣ ምን ረውደት እስክ ካልአይት ደረጀት ለሀለ ናይ ተዕሊም አብካት ሙጅተማዕ ዋጅብ እግል ልትነፈዕ እቡ፣ ሸባብ ሸቃለ ዶር ሜርሓይ እግል ልቀድሞ እት ለትፋቅድ ሙሽተረከት እብ ጀሀቶም፣ ዲብ ወቀሎት ወፈዛዐት ሸባብ ለረከዘ ሰሚናራት አተላላይ እግል ለሀለ እግሉ፣ አስክ ደረጀት ሙዴርያት ደገጊት እግል ልትከረ እተ ከምሰልሁመ ማይ ሲቶ እዳረት ደዋይሕ ሸከ ወግሬት ወኤሬ ሐል እግል ልግበእ እግሉ ትፋነው። እብ ጀሀት ብዕደት፣ አሰይድ ሀይሌ ዲብ እዳረት ደዋይሕ ኦሮታ እብ ክፈል ዴሽ 34 ለሸቀል ህለ ከዛን ወድ ዐሮባይ ሐቆ ገንሐ ምስለ ዐባይ ዐድ ሜርሐት ተጀምዕ ወከዋድር ዲብ ፈዓልየት በርናምጃት ዐማር ህድግ ወዳ። እዳረት እቅሊም ጋሽ በርካ፣ ዲብ ለትፈናታ ደረጀት ወአካናት ሸቁ ለህለው አንፋራ ዲብ አግቡይ ጽብጠት ወእዳረት አላት ለአረከዘ ተእሂል ምን ዮም 18 እስክ 22 ኖቨምበር እት መዲነት ባርንቱ ወዳ። ለእብ መዓወነት ውዛረት ማልየት ወዐማር ወጠን ለትዳላ ተእሂል፣ መዳሊት መዛባይ አግቡይ፣ ንዛም መዛባይ መስኡልየት ወመራቀበት መዛባይ እዳረት መካትብ ወዐፍሽ አግቡይ ጽብጠት ወሳይቅ ወስጅል መዛባይ ዐፍሽ እተ ከምሰልሁማ ወራሽ ሸነኮት ዐፍሽ ወመአሰሳት ልጃን ላረከዘ ከምሰል ዐላ፣ ሙዲር ዓም ቅስም እዳረት ወማልየት አሰይድ ገብረስላሴ ነጋሽ ሐበራ። ወኪል ለደሐረው እብ ጀሀቱ ለከስበዎ አምር ለእብ ለመድ ወድዉ ለዐለው ሽቁል እንዴ ጠወረው አግቡይ ጽብጠት እዳረት ሳፊ ናይ ዐፍሽ እግል አስበቆት ወንዛም መዛባይ ራትዕ እግል ልተብዖ ከም ሰደዮም ሸርሐ። እት ደንጎባ ሓክም እቅሊም ጋሽ በርካ ሰፊር መሕሙድ ዐሊ ሕሩይ ዲበ ሓለፈየ ልእከት አንፋር ዲበ ምዕላይ ሽቁሎም ለሰደ ተእሂል ለረክቦ እባ አርደት እግል ትጥፋሕ ከም ወጅብ እንዴ ዘክራ፣ ዲብ እዳረት ዐፍሽ ወንዛም መዛባይ ለረከዘ ተእሂል ለዐለ ነዋቅስ እንዴ አርተዓ፣ አግቡይ ጽብጠት ወሳይቅ ሳፊ እግል ለሀሌ ሰበት ቱ፣ ለደርሰው ለከስበዎ አምር እብ ፍዕል እግል ልሽቀው እቡ ወዲብ ብዕዳም እግል ለሓሉፉ አትፋቀዳ። ዲብ አቅሊም ግብለት፣ እግል መደት ሰለስ ወሬሕ ህጌ አሻይር ለደርሰው ሸቃለ ሕኩመት ወደረሳ ዲብ ዮም 21 ኖቨምበር እት መዲነት መንደፈረት ደሐረው። እተ መናሰበት ርኢሰት ማሕበር ወጠን ማሕበር ጸማይም ዲብ አቅሊም ግብለት አሰይደ አስሊ ብርሃኔ፣ ሀደፍለ ተእሂል ፈሀም ወመትነፋዕ ህጌ አሻይር እንዴ አፍያሕካ፣ ጸማይም ለሳድፎ ናይ መፋህመት መሻክል አቅለሎት ከምሰልቱ ሸርሐት። ሙሽተሪከት ለተእሂል አንፋር ውዛራት ዓፍየት፣ ተዕሊም፣ ዐመል ወመንገፎ እጅትማዕየት ወመሕበር ወጠን ሸባብ ወደረሰ እርትርያ ወደረሰ እዩሳም ከምሰልቶም ለሸርሐት፣ ዲበው መጽእ ወክድ ዲብ ጀሃት ብዕደት እግል ልተላለ ከምሰልቱ አትአመረት። እት ውዛረት ተዕሊም መመቅረሓይ ለትመሳነ ተዕሊም መምህር ፋኑስ ጋይም እብ ጀሀቱ፣ ህጌ አሻይር እብ ገበይ ቀላል ምስል ጸማይም ሰበት ትትፋሀም ለተእሂል እግል ልተላለ ትፋቀዳ። ፈርዕ መሕበር ጸማይም አቅሊም ግብለት አስክ እላ 350 አንፋር ክምሰል ቡ ትሸርሐ። ከበር እስትሽሃድ። ገዲም ሙናድል ሓምድ እድሪስ አሰናይ ዲብ ዮም 24 ኖቨምበር ዲብ 79 ምን ዕምሩ እብ ሕማም እስተሽሀዳ። እት ሰነት 1967 ዲብ ጀብሀት ተሕሪር እርትርያ ለአልተሐቀ ወዲብ ሰነት 1971 ዲብ ቅዋት ሸዕብያ ተሕሪር እርትርያ ለትሓበረ ሙናድል ሓምድ፣ ዲብ ሀይአት ተድሪብ ዴሽ ቅታል ምን ዓዲ ጀንዲ አስክ ቃኢድ ስርየት ወዲብ ቅስም ሸዐብ ወጀሀት ሸዕብየት ዲሞቅራጥየት ወዐዳለት እብ ለትፈናተ ደረጃት እብ አምጾት ሕርየት ወሕሽመት ስያደት ዐዱ እግል ሸዐቡ ወወጠኑ ለከድመ ምሔርባይ ቱ። ገዲም ሙናድል ሓምድ እድሪስ አሰናይ በዐል ፈራዕ ወአብ ሰለስ ውላድ ቱ። ዓደት ቀብሩ ህዬ 25 ኖቨምበር ዲብ መቅበረት ሹሀደ ከረን ተመት። ውዛረት ድፋዕ ቅያደት ዴሽ ሸዕቢ እርትርያ እብ እስትሽሃድ ገዲም ሙናድል ሓምድ እድሪስ አሰናይ ሐዘና ዲብ ሸርሕ እግል ዓኢለቱ ናይ ግድለ መልህያሙ ወመሻቂቱ ኤማን ወሰብር ለሀበኩም ትብል። ለልታብዖ ጸናሕኩም አክባር ቀበት ዐድቱ፣ ሐቆለ መትዓደይት እብ አክባር ካርጅ። ነርሕብ ብኩም እብ ድግማን ዲብ አክባር ካርጅ ምን ንትዐዴ፣ ፍንጌ ኒጀር ወእትሓድ ኡሮባ ለጸንሐ ኢመፋህመት ከምሰል ኬለመት ሸርሐ። እሊ ለትሐበረ እትሓድ ኡሮባ እምበል እጃዘት ሕኩመት ኒጀር ዲብ በዐድ ሽቅየት ምን ሕኩመት በረ ላቱ መአሰሰት ስያደት እንሳንየት ሐቆ ነድአቱ። ሕኩመት ኒጀር እሊ መብደእ ዐዱ ምና ለአመሽሽ ከምሰልቱ ለሐበረት ሳቀቱ ከምሰል ህሌት ተሐበረ። ሐቆለ ሐደስ እበ ሳደፈት ኢመፋህመት እትሓድ ኡሮባ ሰፊሩ እግል ልህደግ ምን ኔጀር ሉኩይ ህላ። ሕኩመት ኔጀር ምስል እትሓድ ኡሮባ ለዐለ እግለ ናይ ዐስከርየት ወአምን ዕላቀቶም ዲበ ሐልፈት ሰነት ከም በተከትመ ተቃሪር እት ለሐብሮ፣ ለእትሓድ ዲበ ዐድ ለዐለ እግሉ ናይ ዐስከርየት ወአምን ዲበ ሐልፈ ወርሕ ጁን ከምሰል በትካመ እፉም እላ። ኔጀር ቀደም እላመ ምስል ፈረንሳ ወአሜሪካ ለዐለ እግላ ናይ ዐስከርየት ወአምን እትፋቅ እንደ አብጠረት፣ ክልኤ ለደውለት ዴሸን እግል አፍግራ ከምሰል ቀረረት ቱ ለልትአመር። ሜርሐት ሩስያ ወቱርክ ዲብ ዮም 24 ኖቨምበር ዲብ ለትፈናተ ቀድያት ህድግ እብ ተለፎን ወደው። እታ ህድግ ሜርሐት ቭላድሚር ፑቲን ወረጀብ ጠይብ ኦርዶጋን ዕላቀት ዐስከርየት ድወሎም እግል ለአተርዶ ወቅያስ መትባዳል ተጃረት እብ ነውዕየተ ወቅያሳ እግል ልዕቤ ትፋሀመው። ትርክ ምን ሩስያ ለትዛበዩ ብትሮል እግል ተዓብዩ ከምሰልቱ ርኢስ ኦርዶጋን እተ መናሰበት አትአመረ። ትርክ ምን ሩስያ ብትሮል ምነ ልዛበየ ድወል ሳልሰይት ደረጀት ጻብጠት ተ። እሊ ክእነ ዲብ እንቱ፣ ክልኤ ለሜርሓይ ዲብ አድመኖት ወአምን እድንያይት መንጠቀት ድወሎም እግል ልሳደው ከምሰልቶም ሻርሓም ህለው። ቀድየት ዩክሬን ወምግባይ ምፍጋር ጸሓይ ምነ ሀድገው እቱ እድንያይ ቅደይ ከምሰል ዐላቱ ልትአመር። ናይ ልብናን ላቱ ሕዝቡላህ ዲብ ዮም 24 ኖቨምበር ዲብ አህዳፍ እስራኤል እብ ሐድ 340 ሚሳይል ከምሰል ለክፈት ሸርሐ። ለዲብ ተልአቢብ ወብዕድ መዳይን ለገብአ ዘብጥ በሊስ እስራኤል ዲብ መዲነት ቤይሩት ወድዩ ለህሌት ህጁማት ከምሰልቱ ሐረከት ሕዝቡላህ እትምርት ህሌት። እበ ዘብጥ ብንየት ተሕትየት ብዝሓት ናይ እስራኤል ከም ደመራ ለሐረከት እብ ተውሳክ ሸርሐት። ምናታ ለከሳር እበ ከስስ እብ ጀሀት እስራኤል ለትሀየበ ሐብሬ ከምሰል አለቡ መሽሩሕ ህላ። ለለክፍ ሐረከት ሕዝቡላህ ቀደም እላ ዲብ አህዳፍ እስራኤል ከምሰል ወዴቱ ለትደቀበ ከምሰል ዐላ ተቃሪር ለሐብሮ። እስራኤል እት ልብናን እበ ትወድዩ ለህሌት ለክፍ ለትቀተለው አንፋር ዕልቦም ዝያድ 3500 ለሸዕተረው ህዬ 1.5 ሚልዮን ባጽሕ ከምሰል ህለ ተሐበረ። ለዘብጥ ምን እስራኤል ዲብ ቅጣዕ ቀዘ ትወድዩ ለህሌት ሐድ 44,000 ነፈር እፍኑይ ለሀላ ዐመልያት ከምሰል ኢልትፈንቴ እሙር ከምሰል ህላ መተቅብለት ሸርሖ። አክባር እንዴ እንከልስ፣ እብ አርእስ አክባር እንዴ ደገምነ እግል ንሳረሕ ምንኩም። እት ምዴርየት ዐዲ ኻላ ኬወ ዐጪድ ሰርገላ። እት ሙዴርየት ገለብ ወራታት ሕፍዘት ማይ ወትርበት ፍገሪት ትትረከብ ምኑ። እት አቅሊም ጋሽ በርካ ተእሂል እዳረት ዐፍሽ ተሀየባ። አክባር ካርጅ። ኔጀር ወእትሓድ ኡሮበ ኢመፋሀመተን ትትኬለም ከምሰል ህሌት ሸርሐ። ሩስያ ወትርክ ህድግ ሜርሐት ወደያ። ወሕዝቡላህ ዲብ አህዳፍ እስራኤል ለክፍ ወዴት። እግለ መታብዐትኩም ዲብ ሐምድ አክባር ዲብ እለን አተምም። ምስል ለተሌ በርናምጃት ተምሴት ኬር ወበርከት።